ມັນຈະຢາກບໍ່ ກໍພາໄປ. ຜົວຢາກຍັງບໍ່ໄດ້ກິນ ເມຍຢາກຍັງບໍ່ໄດ້ກິນ. ກໍບໍ່ຊື້. ຊື້ຫຍັງ? ສະບາຍດີ ສະຫວັດດີຄັບ. ມາ ມາ ມື້ນີ້ມາກິນເຂົ້ານຳກັນເດີພີ່ນ້ອງ. ໄດ້ຫອຍປັງມາ. ເຮີ້ຍ ຫອຍຫຍັງ? ຫອຍໂຂງ. ຫອຍໂຂງ. ຄືມື້ນັ້ນແຫຼະ. ເຮັດແຈ່ວມະນາວກິນ. ເມຍຢາກແກງໜໍ່ໄມ້ ຜົວຢາກຫອຍ ໄປກິນຫອຍ. ຫຍັງກໍ ສາວຂາວເພິ່ນຈົ່ມ ຢາກກິນອັນໜຶ່ງ ໄດ້ກິນອັນໜຶ່ງ ເພິ່ນເວົ້າວ່າ. ແຈ່ວຂົມ. ຕົກມາ ກິນເຂົ້າໄດ້ແລ້ວເຮົາ. ຜັກຢູ່ໃກ້ເດີ. ຂໍຜັກໜ່ອຍກວ່າ. ເອົາມາໃສ່ແລ້ວເມຍ. ເມຍກໍຕ້ອງໃສ່ຕົວະ. ໄປພຸ້ນກະເພິ່ງກະເພິ່ງ. ມາແມ່ເຂົ້າ. ຫິວເຂົ້າ ຫິວເຂົ້າ ກິນເຂົ້າ. ໂອ້ ຕົວນີ້ທີ່ເດ້ຫອຍ. ມື້ນີ້ພາໄປກິນເຂົ້າ. ເທິງໝົກໜໍ່ໄມ້ ເທິງໝົກປາ ເທິງແຈ່ວ ໃຫ້ທັງຖ້ວຍດຽວກັນ. ຊື້ເຂົ້າໜຽວມາສອງຫໍ່ ຊິວ່າແນວໃດວະ ຫໍ່ລະ 10 ບາດ. ລາວວ່າ ບໍ່ຄ່ອຍຢາກເນາະ ລາວວ່າ ບໍ່ຊື້ເຂົ້າໜຽວມາອີກແນ່ລູກ ເດີຕາຍ ກໍບໍ່ກິນໃຫ້ເບິດ. ບອກລາວວ່າອີ່ມແລ້ວ ເຫັນບໍ່ແຊບ. ນີ້ຫາແຊບ. ຫອຍລາວໄປຫາຢູ່ໃສເນາະ? ຊື້. ຢູ່ກຸງເທບກໍມີວະ ຫອຍແບບນີ້ນະ. ຂາຍ ເຂົາເຈົ້າຊື້ລ້ຽງ. ລ້ຽງບໍ່? ແມ່ເປັນໄວລຸ້ນ ປາແຈ່ວຍັງບໍ່ກິນ. ບໍ່? ເປັນລຸ້ນນ້ອງ. ນ້ອງໃສ? ຊົນລະປະທານ ຫອຍປັງ ມາເປັນຖັງເປັນຖັງ. ດຽວນີ້ຄືບໍ່ມີ? ໃຫ້ສາລີກິນເບິດນະ. ຫອຍສາລີຍັງບໍ່ຫຼາຍ ຫອຍປັງບໍ່ມີປະໂນນ ທີ່ຫອຍສາລີໄປຫາໄດ້ດອກ ຫອຍປັງ ຫອຍປັງ ໄດ້ເປັນຖັງເປັນຖັງ ກິນເທື່ອໜຶ່ງສອງສາມຖັງພຸ້ນແຫຼະ ໄປລົງ. ຫອຍຢາກເນົ່າໆແດ່ເວີຍ ນີ້ ມັນບໍ່ ບໍ່ມີນະ. ບໍ່ມີບໍ່? ຄືວ່າຈະຈ່ອຍ. ຂົ້ວເດ້. ຫອຍຍຳແລ້ວມັນກະຈ່ອຍນະ ມັນກິນບໍ່ເຕັມທີ່. ຫອຍຈ່ອຍບໍ່? ມີຫອຍດ້ວຍ. ມັນກິນແທ້ຜັກ ຜັກຂາວທອງ. ຜັກຂາວທອງບໍ່?